ຊ່ວງເວລາຕໍ່ຈາກນີ້ໄປ ສະຖານີວິທະຍຸສຽງທຳພຸດທະສະມາຄົມອຳເພີພັງໂຄນ ຂໍນຳທ່ານເຂົ້າສູ່ລາຍການສົນທະນາທຳຍາມບ່າຍ ດຳເນີນລາຍການໂດຍ ແມ່ຄຳປຸ່ນ ວົງພາຄຳ. ຂໍເຊີນທ່ານຕິດຕາມຮັບຟັງໄດ້ແລ້ວຄ່ະ. ໄມ່ປ່ອຍໃຫ້ຈິດໃຈເຮົາມົວຂຸ່ນ ຢ່າມົວວຸ່ນກັບສິ່ງໃດໃຫ້ບັດສີ ຢ່າມົວວຸ່ນກັບກິເລດມັນໄມ່ດີ ຖ້າທຳໄດ້ເຊັ່ນນີ້ຈິດວ່າງເບົາ ຄິດສະເໝີວ່າຊີວິດເຮົາຍັງນ້ອຍນິດ ຢ່າມົວຄິດຫຼົງເພີດເພີນຈົນໂງ່ເຂົາ ຢ່າປະໝາດຫຼົງໂລກຫຼົງມົວເມົາ ຊີວິດເຮົາກຳລັງເດີນສູ່ຄວາມຕາຍ ເຮົາໄດ້ເກີດມາເປັນຄົນແສນຍາກນັກ ຈົ່ງຮູ້ຈັກຮັກສາຕົນໄວ້ໃຫ້ໄດ້ ຈົ່ງຢ່າພລາດໂອກາດທີ່ດີໄປ ກວ່າຈະໄດ້ເປັນມະນຸດສຸດລຳເຄັນ ເປັນຄົນແລ້ວເລັ່ງສ້າງບຸນກຸສົນ ໃຫ້ຫຼຸດພົ້ນອະເວຈີທີ່ທຸກເຂັນ ນະລົກພູມປິດປະຕູເຮົາຊຸ່ມເຢັນ ກໍເພາະເປັນຄົນດີມີເມດຕາ. ກາບນະມັດສະການພະເດດພະຄຸນທ່ານຫຼວງພໍ່ວິລະ ສີລາໂຊໂຕ ດ້ວຍຄວາມເຄົາລົບເປັນຢ່າງສູງເຈົ້າຄ່ະ. ກາບນະມັດສະການພະຄຸນເຈົ້າທຸກຮູບ ທຸກວັດ ທຸກສຳນັກ. ຂໍຈະເລີນທຳມາຍັງຄຸນແມ່ຊີ ແມ່ຊີພາມ. ຂໍທຳມະສະຫວັດດີຍາດຕິທຳທຸກໆທ່ານທີ່ກຳລັງຕິດຕາມຮັບຟັງ ສະຖານີວິທະຍຸສຽງທຳພຸດທະສະມາຄົມ FM 104.25 ເມກາເຮີດ ສື່ສ້າງສັນການຮຽນຮູ້ ການສຶກສາ ການປະຕິບັດ ແລະ ການເຜີຍແຜ່ພະພຸດທະສາສະໜາ. ທຳການອອກອາກາດຈາກວັດປ່າບ້ານສ້າງຂຸຍ ອຳເພີວັງໂຄນ ຈັງຫວັດສະກົນນະຄອນ. ຍາດຕິທຳທີ່ກຳລັງຕິດຕາມຮັບຟັງຢູ່ໃນຂະນະນີ້ ສາມາດແຈ້ງຜົນຂອງການຮັບຟັງ ສະແດງຄວາມຄິດເຫັນ ຫຼື ສົນທະນາກັບຜູ້ດຳເນີນລາຍການໄດ້ ທີ່ໝາຍເລກ 042090271 ຄ່ະ. ມື້ນີ້ລາຍການສົນທະນາທຳຍາມບ່າຍຈາກແມ່ປຸ່ນກໍໄດ້ມາພົບພໍ້ພໍ່ແມ່ພີ່ນ້ອງຍາດຕິທຳຂອງເຮົາຄືເກົ່າ ເວລາເດີມ ຕັ້ງແຕ່ບ່າຍ 3 ໂມງຈົນເຖິງບ່າຍ 4 ໂມງ ເປັນເວລາ 1 ຊົ່ວໂມງໂດຍປະມານ. ຫາກວ່າຍາດຕິທຳທ່ານໃດຢາກເຂົ້າຮ່ວມລາຍການ ກະເຊີນໄດ້ສູ່ຜູ້ສູ່ຄົນຄ່ະ. ມື້ນີ້ກະເປັນວັນອັງຄານ ອັງຄານທີ 19 ບໍ່ແມ່ໃຫຍ່ 19 ເນາະ 18 ເນາະ ອັງຄານທີ 18 ມີນາຄົມ 2568. ອ້າວ ມື້ນີ້ກະ ມື້ວານນີ້ຂາດໂຮງຮຽນໄປ ອ້າວ ມື້ນີ້ກະໄດ້ມາແລ້ວ. ຫາກວ່າຍາດຕິທຳທ່ານໃດຢາກເຂົ້າຮ່ວມລາຍການ ກະເຊີນໄດ້ສູ່ຜູ້ສູ່ຄົນຄ່ະ. ມື້ນີ້ບໍ່ເຫັນແມ່ວັນມາ ສົງໄສບໍ່ຢູ່ບໍ່ ຫຼືຈັ່ງໃດເນາະ. ອ້າວ ບໍ່ເປັນຫຍັງ ມາກະດີ ບໍ່ມາກະບໍ່ເປັນຫຍັງ. ນີ້ລະຄືຄວາມບໍ່ທ່ຽງ. ອ້າວ ມື້ນີ້ມາພໍ້ກັນໃໝ່ໆ ຟັງຕົ້ນລາຍການກ່ອນ ມອບໃຫ້ພໍ່ແມ່ພີ່ນ້ອງຍາດຕິທຳທຸກທ່ານທຸກຄົນຟັງພ້ອມກັນຄ່ະ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະລະຫະໂຕ ນທາແດ່ພະພຸດ ປະນົມມືທັງ 10 ນິ້ວ ກໍວັນທາແດ່ພະທຳ ປະນົມມືທັງ 10 ນິ້ວ ກໍວັນທາແດ່ພະສົງ ກາບລົງນັ່ງທີ່ໜຶ່ງ ລະລຶກເຖິງຄຸນພະພຸດ ຜູ້ໄດ້ຕັດສະຮູ້ມາເປັນຜູ້ນຳໃນໂລກາ ດ້ວຍຈິດອັນນອບນ້ອມ ພ້ອມໄປດ້ວຍກາຍວາຈາ ກາບລົງຄັ້ງທີສອງ ລະລຶກເຖິງຄຸນພະທຳ ຜູ້ໄດ້ນຳຄຳສອນມາ ໃຫ້ປັນຍາທາງຄວາມດີ ດ້ວຍຈິດອັນນອບນ້ອມ ພ້ອມໄປດ້ວຍກາຍວາຈາ ກາບລົງຄັ້ງທີສາມ ລະລຶກເຖິງຄຸນພະສົງ ຜູ້ດຳລົງພະວິໄນ ໃຫ້ຍືນຍົງຄົງຖາວອນ ດ້ວຍຈິດອັນນອບນ້ອມ ພ້ອມໄປດ້ວຍກາຍວາຈາ ຂໍບຸນອັນສ່ວນນີ້ ຈົ່ງເກີດມີແດ່ພວກທ່ານ ສິ່ງໃດທີ່ຜິດໄປ ຈົ່ງອະໄພ ຢ່າມີກຳ ຂໍຄວາມດີທີ່ໄດ້ທຳບຳເພັນມາ ຈົ່ງສຸກສັນ ພ້ອມໄປດ້ວຍທຸກໆຄົນ ທັງຍິງຊາຍທີ່ມາຟັງ ຂໍຈົ່ງໃຫ້ສົມຫວັງດັ່ງໃຈໝາຍ ທັງຍິງຊາຍທຸກຄົນເທີນ. ມາລາດວງດອກໄມ້ ມາຕັ້ງໄວ້ເພື່ອບູຊາ ຂໍບູຊາຄຸນພະພຸດ ຜູ້ໄດ້ຕັດສະຮູ້ມາ. ມາລາດວງດອກໄມ້ ມາຕັ້ງໄວ້ເພື່ອບູຊາ ຂໍບູຊາຄຸນພະທຳ ຜູ້ຊັກນຳຄຳສອນມາ. ມາລາດວງດອກໄມ້ ມາຕັ້ງໄວ້ເພື່ອບູຊາ ຂໍບູຊາຄຸນພະສົງ ຜູ້ດຳລົງພະວິໄນ. ດອກໄມ້ຕັ້ງໃສ່ພານ ລ້ຽງເປັນທານຢູ່ຊ່ອນລອນ ມືຂ້າທັງ 10 ນິ້ວ ຕັ້ງຫວ່າງຄິ້ວ ຕັ້ງທຽນທອງ ຍົກຂຶ້ນໄຫວ້ຊ່ອນລອນ ຂໍອວຍພອນແດ່ປວງຊົນ ປວງຂ້າທີ່ມານີ້ ຈົ່ງສຸຂີທຸກຄົນເທີນ. ປວງຂ້າທີ່ມານີ້ ຈົ່ງສຸຂີທຸກຄົນເທີນ. ຄ່ະ ອ້າວ ຂໍມອບໃຫ້ພໍ່ແມ່ພີ່ນ້ອງຍາດຕິທຳ ທາງບ້ານກໍດີ ທາງວັດກໍດີ ສູ່ຜູ້ສູ່ຄົນ ຕົ້ນລາຍການອັນເກົ່າສະບັບເດີມ ທີ່ໄດ້ກະທຳມາຫຼາຍປີແລ້ວເນາະແມ່ເນາະ. ສິ່ງເກົ່າໆ ເຮົາກໍມາເປີດໃໝ່ ມັນກໍເປັນໃໝ່. ມື້ນີ້ເອົາຄະຕິທຳເຂົ້າມາ ກວ່າຈະໄດ້ເກີດມາເປັນຄົນ ເຂົ້າມາໃຫ້ພໍ່ແມ່ພີ່ນ້ອງຍາດຕິທຳໄດ້ຟັງ. ບໍ່ຮູ້ວ່າຊາດກ່ອນໆ ເຮົາໄດ້ເປັນຄົນບໍ່ ຫຼືຈັ່ງໃດ ເກີດມາຊາດນີ້ກໍເລີຍໄດ້ຄົບ 32 ລາງຄົນກໍບໍ່ຄົບ ລາງຄົນກໍບໍ່ຄົບ ລາງຄົນກໍເກີນເນາະ. ນີ້ລະເພິ່ນວ່າມັນບໍ່ພໍດີ ສິ່ງທີ່ບໍ່ພໍດີ ມັນຊິເກີດຂຶ້ນຢູ່ໃນທຸກເພດທຸກໄວ. ແມ່ນຊິຄົບ 32 ແລ້ວ ລະບາດນີ້ ຫົວຄິດພັດບໍ່ຄົບເດ້ບາດນີ້. ລາງຄົນກໍຄິດໂງ່ໆກໍມີ ຄິດໂງ່ໆ ຂ້າຕົວຕາຍ ຂ້າຕົວຕາຍກໍມີ ຂ້າເຂົາຕາຍກໍມີ ເພື່ອມັນຊິໄດ້ເກີດມາເປັນຄົນຮ່ວມເກີດແກ່ເຈັບຕາຍນຳກັນ. ຫຼາຍທ່ານຫຼາຍຄົນໄດ້ອາຍຸຫຼາຍ 90 ກໍມີ 100 ກໍມີ ລາງຄົນກໍບໍ່ທັນຮອດ 30 ປີກໍມີ ກໍຈາກໂລກນີ້ໄປ. ມັນບໍ່ທ່ຽງເນາະ. ລາງຄົນກໍບໍ່ປ່ວຍ ປ່ວຍບໍ່ໄດ້ປ່ວຍຕິດຕຽງ ຕື່ນມື້ເຊົ້ານອນບໍ່ຕື່ນກໍມີ. ນີ້ຢ່າໄດ້ປະໝາດໃນຊີວິດ ຢ່າປະໝາດໃນວັນເວລາທີ່ມັນຜ່ານເຂົ້າມາໃນຊີວິດຂອງເຮົາ. ມື້ນີ້ກໍຢ່າເອົາຈິດໃຈມັນໃຫ້ມັນຂຸ່ນ ຢ່າໃຫ້ມັນມົວ ຢ່າໃຫ້ມັນໝອງ. ແມ່ປຸ້ນຊວນໃຫ້ຍາດຕິທຳ ຢ່າທຳໃຫ້ຈິດໃຈເສົ້າໝອງ ທຳໃຫ້ຈິດໃຈເບີກບານ ຈິດໃຈຜ່ອງໃສໃຫ້ໄດ້. ຄັນຈິດໃຈຂຸ່ນມົວ ມັນຊິທຳລາຍທຸກສິ່ງທຸກຢ່າງໃນຮ່າງກາຍຂອງເຮົານີ້. ຖ້າຈິດໃຈຜ່ອງໃສ ຈິດໃຈເພີດເພີນ ຢູ່ໃນຄຸນງາມຄວາມດີນີ້ ຮ່າງກາຍຂອງເຮົານີ້ມັນກໍຮັບແຕ່ຂອງດີໆເຂົ້າໄປ. ຖ້າຄິດບໍ່ດີ ທຳບໍ່ດີ ຮ່າງກາຍເຮົາກໍ ມັນກໍຄິດຄືກັນ ມັນກໍທຳຄືກັນເດ້. ເພາະສະນັ້ນ ຫຼາຍທ່ານຫຼາຍຄົນພະຍາຍາມທຳໃຫ້ຈິດໃຈຜ່ອງໃສໃຫ້ໄດ້ ຢູ່ໃນຫຼັກທຳຄຳສອນຂອງອົງສຳມາສຳພຸດທະເຈົ້າທີ່ເພິ່ນວາງໄວ້ໃຫ້ເຮົາໄດ້ສືບຕໍ່ມາ. ການສືບຕໍ່ພະພຸດທະສາສະໜາ ວ່າງ່າຍກໍງ່າຍ ວ່າຍາກກໍຍາກ ຢູ່ໃນການຜູ້ປະຕິບັດ ຜູ້ປະພຶດໃນຊີວິດຂອງຕົວເອງ. ຜູ້ໃດບໍ່ໄປທຳໃຫ້ໄດ້ ຄືເພິ່ນວ່າສຸຂະພາບດີໄມ່ມີຂາຍນີ້ເນາະແມ່ເນາະ. ບໍ່ມີຂາຍເລີຍສຸຂະພາບດີ ມີແຕ່ເຮົາທຳເອົາ. ຢາກແຂງແຮງເຮັດຈັ່ງໃດ? ເພາະວ່າລາງຄົນວ່າ ອ້າວ ຢາກແຂງແຮງກໍທຳຈິດໃຈໃຫ້ຜ່ອງໃສ ອອກກຳລັງກາຍ ທຳໃຫ້ຮ່າງກາຍເຮົາເຄື່ອນໄຫວ ຢ່າມີແຕ່ນອນໃນເປຫຼາຍ ຢ່າເມົາແຕ່ເບິ່ງແຕ່ໂທລະສັບຫຼາຍ. ພິຈາລະນາເຂົ້າໄປໃນຮ່າງກາຍຂອງເຮົານີ້ມີຫຍັງແດ່? ຖ້າເຮົາໄດ້ສວດມົນ ສວດມົນນັ້ນ ໃນຮ່າງກາຍຂອງເຮົາມີຫຍັງແດ່? ເຮົາກໍຊິພິຈາລະນາເຂົ້າໄປ ມັນຊິເກີດຄວາມເບື່ອໜ່າຍໃນວັດຕະສົງສານ ກໍເລີຍວັດຕະສົງສານນີ້ເກີດຂຶ້ນມາ. ລາງຄົນກໍມີແຕ່ໂລກເນາະແມ່ເນາະ ເກີດຂຶ້ນມາເອົາໂລກມານຳລາງຄົນ. ໂລກຫົວໃຈ ເພາະວ່າຫັນໃຈບໍ່ອີ່ມ ເພາະວ່າລາງຄົນກໍໂລກໂລມາຕອຍ ເພາະວ່າມືຫງິກມືງໍເຂົ້າໄປເນາະແມ່ເນາະ. ຫຼາຍໂລກເຂົ້າມາ ອີກມາຈັກໜ້ອຍ ອາຍຸຫຼາຍຂຶ້ນ ເບົາຫວານ ເພາະວ່າເນາະ ຄວາມດັນ ເພາະວ່າໄຂມັນ ເພາະວ່າເນາະແມ່. ມັນຊິເກີດຂຶ້ນໃນຊີວິດປະຈຳວັນເຮົາ. ເພິ່ນກໍເລີຍໃຫ້ສັບປ່ຽນ ໃຫ້ປ່ຽນການກິນຢູ່ໃຫ້ໄດ້ ສ່ຳແຕ່ເຮົານີ້ ກິນເຂົ້າມື້ລະຄັ້ງລະສັບພີດຽວ ໃຫ້ກິນກັບຫຼາຍກວ່າ ກັບແລ້ວກະຜົນລະໄມ້ເນາະແມ່ເນາະ. ບາດນີ້ເພິ່ນກໍຢາກໃຫ້ເຮົາກິນແຕ່ປາ ແຕ່ບາງຄົນບໍ່ຊອບປາເດ້ບາດນີ້ ຊອບເນື້ອໄປຊັ້ນ ທີ່ມັນຍ່ອຍຍາກ. ເພິ່ນກໍເລີຍໃຫ້ເຮົາອອກກຳລັງກາຍຊ່ອຍ ຢ່າແພງຫຼາຍແຮງນັ້ນ ຢ່າຢ້ານເຫື່ອອອກ ມັນອອກມາໃນສິ່ງທີ່ມັນບໍ່ດີ ມັນອອກໄປ ເຫື່ອຂອງເຮົານີ້ ໃຫ້ມັນອອກໄປ ໃຫ້ມັນເຜົາຜານອອກໄປ. ລາງຄົນກໍເປັນໂລກອ້ວນ ບໍ່ອອກກຳລັງກາຍ ມັນແຮ່ງອ້ວນຂຶ້ນ ອ້ວນຂຶ້ນເນາະແມ່ເນາະ. ແຕ່ອອກກຳລັງກາຍພໍປະມານ ບໍ່ເກີນໄປ ບໍ່ຫຼາຍເກີນໄປ ບໍ່ໜ້ອຍເກີນໄປ. ເຮົາທຳໄປເລື້ອຍໆ ເລື້ອຍໆ ມັນກໍຊິຊິນຊາດອກ. ການເດີນຄືກັນ ການນັ່ງຄືກັນ. ລາງຄົນວ່າ ເຈົ້າຄືນັ່ງໄດ້ດົນແທ້. ເອົາ ເຮົາຝຶກເອົາ ຝຶກເອົາ ພິຈາລະນາເອົາ. ບໍ່ມີໃຜຊິເປັນມາແຕ່ເກີດດອກເນາະ ແມ່ໃຫຍ່ເນາະ. ສ່ວນມາກກໍມາຝຶກມາຫັດນຳພໍ່ແມ່ຄູບາອາຈານ ຝຶກຕົວເອງໃຫ້ສະຫຼາດ ຢ່າເປັນຄົນໂງ່ເຂົາເບົາປັນຍາ. ເຂົ້າມາສຶກສາ ໃຫ້ມັນໄດ້ຮຽນຮູ້ສິ່ງຕ່າງໆທີ່ດີໆ ເຮົາເກັບມາໃຊ້. ສິ່ງທີ່ໃດທີ່ມັນບໍ່ດີ ເຮົາກໍປ່ອຍອອກໄປ. ຖ້າເຮົາປ່ອຍໄດ້ຫຼາຍ ຄວາມສຸກກໍເກີດຂຶ້ນຫຼາຍ. ຄັນເຮົາປ່ອຍອອກໜ້ອຍ ຄວາມສຸກເຮົາກໍເກີດໜ້ອຍ. ມີທ່ານຜູ້ໜຶ່ງເວົ້າໃນຄລິບວ່າ ເຮົາຕ້ອງເປັນຄົນສະຫຼາດ. ລາວວ່າ ລາວບໍ່ໄດ້ເປັນພະ ລາວກໍບໍ່ໄດ້ເປັນຫຍັງ ເປັນຄົນທຳມະດາ. ລາວສຶກສາມາ ລາວກໍຊວນໝູ່ເຮັດແບບນີ້. ເຮົາບໍ່ມີໂອກາດ ເຮົາບໍ່ມີເວລາໄປວັດ ເຮົາກໍເບິ່ງເຈົ້າຂອງ ທຳຕົນໃຫ້ເປັນຄົນດີ ໃຫ້ເປັນຄົນມີເມດຕາ ກະລຸນາແກ່ຜູ້ທີ່ກຳລັງຢາກໃຫ້ເຮົາຊ່ອຍເນາະ. ບໍ່ແມ່ນວາງເສີຍເດ້ເນາະ. ໃນສະໄໝພຸດທະການ ເພິ່ນວ່າ ເພິ່ນເກີດເປັນຫຍັງເນາະ ຂ້ານ້ອຍຈຳບໍ່ໄດ້. ເພິ່ນກາຍໄປທົ່ງນາ ກາຍໄປແລ້ວໄປເຫັນຄວາຍຄົນນີ້ກິນເຂົ້າເຂົາ ກິນເຂົ້າເຂົາແລ້ວ ເພິ່ນກໍບໍ່ໄປສົນໃຈ ເພິ່ນບໍ່ຊ່ອຍເຂົາຫັ້ນນະ. ເກີດມາຊາດໃໝ່ເປັນຄົນຕາບອດ ເພິ່ນວ່າ. ອໍ ນີ້ເນາະ ເພິ່ນວ່າ ຄັນເຫັນກໍບອກກັນ ຊ່ອຍເຫຼືອກັນ. ກະຊ່າງ ບໍ່ແມ່ນຂອງເຮົາ ເພິ່ນວ່າເນາະແມ່ເນາະ. ບໍ່ແມ່ນຂອງເຮົາ ຜູ້ອື່ນເສຍຫາຍ ເຈົ້າຂອງຄວາຍກໍໄດ້ເສຍເງິນ ເຈົ້າຂອງນາກໍຢາກໄດ້ເຂົ້ານຳຜູ້ເຈົ້າຂອງຄວາຍເນາະແມ່ເນາະ. ກໍເລີຍວຸ່ນວາຍກັນ. ເພາະສະນັ້ນ ຄັນເຮົາເຫັນຫຍັງເຂົ້າຮົ້ວເຂົ້າສວນເພິ່ນ ກໍເອົາອອກໃຫ້ເພິ່ນແດ່. ມີເຊືອກຢູ່ກໍອອກໄປ ກໍຄັນຮູ້ຈັກເຈົ້າຂອງກໍໄປບອກເພິ່ນມາເອົາເນາະແມ່ເນາະ. ນີ້ກໍຄືເປັນການຊ່ອຍເຫຼືອເຊິ່ງກັນແລະກັນ ບໍ່ມີຜູ້ໄດ້ ແລ້ວກໍບໍ່ມີຜູ້ເສຍ. ສິ່ງຕ່າງໆ ມັນເກີດຄວາມສາມັກຄີຂຶ້ນມາໃນໝູ່ຄະນະໝູ່ບ້ານ. ບໍ່ແມ່ນເລັກໆນ້ອຍໆ ກໍ ໂອ້ຍ ລົງລາຍຮ້າຍກັນເນາະແມ່ເນາະ ທຸກມື້ນີ້ເນາະ. ລາຍຮ້າຍກັນ ເວົ້າໃຫ້ກັນ. ສິ່ງທີ່ດີກໍມີ ສິ່ງທີ່ບໍ່ດີກໍມີ. ໃຫ້ທັງຄຸນ ໃຫ້ທັງໂທດ ທຸກມື້ນີ້ເນາະ. ເພາະສະນັ້ນ ຜູ້ໃດເຮັດເປັນກະຊ່າງ ຕ້ອງພິຈາລະນາຮອບຄອບສາກ່ອນ ກ່ອນຊິລົງຫຍັງຄືກັນເນາະ ແມ່ໃຫຍ່ເນາະ. ແຕ່ວ່າແມ່ປຸ່ນບໍ່ໄດ້ລົງໃຫ້ໃຜ ລົງບໍ່ເປັນ ເພາະວ່າເປັນຄົນປຶກ ມີແຕ່ເບິ່ງຢ່າງດຽວເນາະແມ່ເນາະ. ນີ້ຄືຢ້ານມັນຜິດ ຢ້ານມັນພາດ ຢ້ານມັນຜິດ ຢ້ານມັນພາດ ກໍເລີຍບໍ່ຫາສິ່ງທີ່ມາເຂົ້າມາລົກຫົວໃຈ ລົກສະໝອງ. ຢູ່ທຳມະດາ ທຳມະດາ ຢູ່ກັບລົມຫາຍໃຈຕະຫຼອດເນາະແມ່ເນາະ. ມື້ນີ້ກໍເລີຍເອົາ ກວ່າເຮົາຈະເກີດມາເປັນຄົນສູ່ຟັງ ໄມ່ປ່ອຍໃຫ້ຈິດໃຈເຮົາມົວຂຸ່ນ ຢ່າມົວວຸ່ນກັບສິ່ງໃດໃຫ້ບາດສີ ຢ່າມົວວຸ່ນກັບກິເລດມັນໄມ່ດີ ຖ້າທຳໄດ້ເຊັ່ນນີ້ຈະເບົາບາງ. ແມ່ນລະ ແມ່ນບໍ່ລະແມ່ບາງ? ແມ່ນບໍ່ລະແມ່ສອນ? ຫຼາຍທ່ານຫຼາຍຄົນກຳລັງຟັງຢູ່ດຽວນີ້ ແມ່ນແທ້ໆ. ຢ່າມົວຄິດວຸ້ນ ຄິດວຸ້ນ ຄິດວາຍ ໃຫ້ຈິດໃຈເຮົາຂຸ່ນມົວ. ຄັນເຮົາທຳໄດ້ ບໍ່ຕ້ອງຄິດສິ່ງທີ່ມັນທຳໃຫ້ຈິດໃຈເຮົາເສົ້າໝອງເຂົ້າມາໄດ້ນີ້ ເຮົາຊິມີຄວາມສຸກ ຈິດເຮົາມັນຊິເບົາ ຊິບາງ ແມ່ນຊິເຮັດງານຢູ່ກໍຕາມ ແມ່ນຊິທຳສວນທຳຫຍັງຢູ່ກໍຕາມ ມັນຊິບໍ່ມີຄວາມທຸກ ມັນຊິເພີດເພີນໃນການກະທຳຂອງຕົວເອງ. ລອງເບິ່ງ ຍາດຕິທຳ ລອງເບິ່ງ ບໍ່ແມ່ນທຳງານຢູ່ຄິດໄປທາງໃໝ່ ຄິດໄປຢາກລວຍຈັ່ງຊັ້ນ ຢາກລວຍຈັ່ງຊີ້ ລາງຄົນກໍເຮັດຂອງເຈົ້າຂອງຢູ່ ຄິດຊັງຜູ້ນັ້ນ ຄິດຊັງຜູ້ນີ້ ຢ້ານເຂົາໄດ້ລື່ນ ນີ້ກໍເອົາຄວາມທຸກເຂົ້າມາຫາຕົວເອງ. ຢ່າໄປເອົາຄວາມທຸກເຂົ້າມາ ມັນຊິເປັນໂລກ. ໂລກຫຍັງລະແມ່ປຸນຈະວ່າ ເປັນໂລກຫົວໃຈ ໂລກຫົວຄິດ ໂລກອິດສາ ໂລກລິດສະຫຍາ ກໍເລີຍຊິເປັນໂລກຄຽດ ໂລກຄຽດລົງກະເພາະ ເພິ່ນວ່າ ໂລກຄຽດລົງກະເພາະ. ຄົນລາງຄົນເພິ່ນກໍຊິວ່າ ໂອ້ຍ ບໍ່ໄດ້ຄຽດໃຫ້ໃຜວ່າຊັ້ນ ບໍ່ໄດ້ຄຽດແລ້ວ ຄິດ ຄວາມຄິດ ຄວາມຄິດກໍເປັນທຸກ ການກະທຳກໍເປັນທຸກ ການເບິ່ງຂອງທີ່ບໍ່ດີກໍເປັນທຸກ ການຟັງສຽງທີ່ບໍ່ຊອບໃຈກະເປັນທຸກ ທຸກສິ່ງທຸກຢ່າງ ມັນຊິເອົາຄວາມທຸກເຂົ້າມາ ທາງຕາກໍດີ ທາງຫູກໍດີ ດຽວໄດ້ຍິນແລ້ວກໍ ຕາເຫັນແລ້ວກໍ ຫູເພິ່ນສະລ່ອນເຂົ້າໄປຟັງ ເຂົາເວົ້າໃຫ້ໃຜນໍ ເຂົາເວົ້າເລື່ອງຫຍັງນໍ ພະວະເນາະແມ່ໃຫຍ່. ເພາະສະນັ້ນ ເຮົາຫຼີກລ່ຽງ ຫຼີກລ່ຽງ ເພິ່ນຜູ້ປະຕິບັດທຳເພິ່ນວ່າ ສົມຄວນທີ່ໃຫ້ຫ່າງ ຫ່າງຜູ້ທີ່ສອງຫຼືສາມນີ້ ໃຫ້ຫ່າງອອກໄປ ສຶກສາຕົວເອງໃຫ້ໄດ້. ຖ້າເຮົາສອງເຖິງສາມແລ້ວ ມັນບໍ່ເປັນການປະຕິບັດທຳ ຖ້າບໍ່ແມ່ນຢູ່ສາລາເດ້ເນາະແມ່ເນາະ. ຖ້າຢູ່ສາລານີ້ຫຼາຍກໍບໍ່ເປັນຫຍັງ ມັນເວົ້າໃຫ້ກັນບໍ່ໄດ້ ເວົ້າໃຫ້ກັນບໍ່ເປັນເນາະ. ຄັນອອກຈາກບ້ານ ໄປບ້ານນັ້ນບ້ານນີ້ ຫຼັງນັ້ນຫຼັງນີ້ລະ ຮອດສາມຄົນຂຶ້ນໄປ ຫຼືສອງຄົນຂຶ້ນໄປລະ ເລື່ອງອື່ນມັນເຂົ້າມາ. ຊາຂ້ານ້ອຍຊອມເບິ່ງ ລະກະຜູ້ນັ້ນຈັ່ງຊັ້ນ ຜູ້ນີ້ຈັ່ງຊີ້ ແມ່ນຊິຍ້ອງ ຫຼືຊິນິນທາ ເຮົາກໍຫຼີກລ່ຽງ. ລາງເທື່ອຍ້ອງເຂົາ ເຂົາບໍ່ແມ່ນຄົນດີ, ລາງເທື່ອນິນທາເຂົາ ເຂົາພັດເປັນຄົນດີ. ມັນຊິຕົງກັນຂ້າມ ກໍເລີຍ ທຸກສິ່ງທຸກຢ່າງ ມັນເທິງມີເທິງດີ ມີເທິງບໍ່ດີເນາະ ແມ່ໃຫຍ່ເນາະ. ພະຍາຍາມສຶກສາເອົາໃຫ້ໄດ້. ຖ້າເຮົາສຶກສາໄປ ສຶກສາໄປ ເຮົາຊິວ່າງ ເຮົາຊິເບົາ ໂອ້ ໃນການດຳລົງຊີວິດເນາະ ແມ່ໃຫຍ່ເນາະ. ລາງຄົນຫູບໍ່ດີ ເວົ້ານຳໝູ່ພັດເວົ້າແຮງ ບາດນີ້ເຂົາວ່າ ຢ່າເວົ້າແຮງຫຼາຍແມ່ໃຫຍ່ ເຂົາວ່າ ເຈົ້າຂອງບໍ່ໄດ້ຍິນສຽງເຈົ້າຂອງ. ຄຸຍກັນ ກໍວ່າຄຸຍຄ່ອຍຢູ່ ແຕ່ວ່າມັນອອກມາມັນຫັ້ນແຮງ. ຄັນເວົ້າຄ່ອຍວ່າເວົ້າພື້ນ ເພິ່ນຊິວ່າເນາະ ແມ່ໃຫຍ່ເນາະ. ຄັນເວົ້າແຮງເພິ່ນວ່າເວົ້າສຽງດັງຫຼາຍ ເພາະວ່າຈັກຊິເອົາອັນໃດ ເອົາໄປມາເຮົາບໍ່ເວົ້າດີກວ່າເນາະ. ຂໍ້ຕໍ່ມາເພິ່ນບອກວ່າ ຄິດສະເໝີວ່າຊີວິດເຮົາມີຢ່າງນ້ອຍນິດ ຢ່າມົວຄິດຫຼົງເພີດເພີນຈົນໂງ່ເຂົາ ຢ່າປະໝາດຫຼົງໂລກຫຼົງມົວເມົາ ຊີວິດເຮົາກຳລັງເດີນສູ່ຄວາມຕາຍ. ຄືເວົ້າເລື່ອງຕາຍເນາະ ແມ່ໃຫຍ່ເນາະ. ມື້ວານນີ້ຂ້ານ້ອຍກໍໄປຍາດພີ່ນ້ອງທາງອຳເພີບ້ານດົງ ເພິ່ນເສຍຊີວິດດ້ວຍໂລກຫົວໃຈ. ຄົນເຮົານີ້ຖ້າເປັນໂລກຫົວໃຈ ມັນຊິເວິບຄາວດຽວ. ຂັບລົດມາໄດ້ແຕ່ກຸງເທບຮອດບ້ານ ຮອດບ້ານກໍເລີຍມາເມື່ອຍ ກໍເລີຍຕາຍ. ນີ້ລະເນາະແມ່ໃຫຍ່ເນາະ. ເພິ່ນວ່າຕື່ນມື້ເຊົ້າເຫັນໜ້າຄ່ອຍວ່າຍັງ. ປະໝາດບໍ່ໄດ້ ຄິດວ່າເຈົ້າຂອງບໍ່ເປັນຫຍັງ ມາໄດ້ ມາໄດ້. ຖ້າມາຮອດແລ້ວມັນເມື່ອຍ ເມື່ອຍເຂົ້າ ເມື່ອຍເຂົ້າ ມັນກໍເລີຍເອົາບໍ່ໄດ້ ເອົາບໍ່ທັນ ເຂົ້າໂຮງບານກໍບໍ່ທັນແມ່ໃຫຍ່. ນີ້ລະຊີວິດຂອງຄົນ ຈັກມັນຊິລົງມື້ໃດ. ເຮົາຢູ່ກັບຄວາມຕາຍ ເດີນໄປສູ່ຄວາມຕາຍ. ອາຍຸກໍບໍ່ທັນຫຼາຍ 50 ກວ່າປີເນາະ ແມ່ໃຫຍ່ເນາະ. ເຮົາໄດ້ເກີດເປັນຄົນແສນຍາກນັກ ຈົ່ງຮູ້ຈັກຮັກສາຕົນໄວ້ໃຫ້ໄດ້ ຈົ່ງຢ່າພາດໂອກາດທີ່ດີໄປ ກວ່າຈະໄດ້ເປັນມະນຸດສຸດລຳເຂັນ. ສະໄໝພຸດທະການ ເພິ່ນບອກວ່າ ເພິ່ນວ່າກ່ອນເຮົາຊິໄດ້ມາເປັນມະນຸດ ເປັນຄົນນີ້ ເພິ່ນວ່າ ມັນແສນຍາກ ແຕ່ວ່າເກີດຢູ່ ເພິ່ນວ່າ ຕາຍປັບກໍເກີດໂລດ ແຕ່ວ່າມັນຈັກຊິໄດ້ເກີດເປັນຫຍັງ. ອາດຈະໄດ້ເກີດເປັນສັດເດຍລະສານບໍ ຫຼືຊິໄດ້ໄປສະຫວັນ ຫຼືຊິໄດ້ລົງນະລົກ. ເຮົາກໍພະຍາຍາມຮັກສາໄວ້ ຮັກສາຈິດ ຮັກສາໃຈ ຮັກສາຄວາມປະພຶດເຮົາໄວ້. ເຮົາໄດ້ເກີດມາເປັນຄົນແລ້ວ ຄົບ 32 ແລ້ວເນາະ ແມ່ໃຫຍ່ເນາະ. ມືກໍບໍ່ດ້ວນ ຂາກໍບໍ່ດ້ວນ ຕາກໍບໍ່ບອດ. ຮັກສາໄວ້ໃນສິນທຳປະຈຳໂຕໄວ້ ໃຫ້ມັນລອດຝັ່ງເນາະ. ມັນແສນລຳເຂັນ ເພິ່ນວ່າ ເປັນຄົນແລ້ວ ເລັ່ງສ້າງບຸນກຸສົນ ໃຫ້ຫຼຸດພົ້ນອະເວຈີທີ່ທຸກເຂັນ ນະລົກພູມປິດປະຕູເຮົາຮົ່ມເຢັນ ກໍເພາະເປັນຄົນດີມີເມດຕາ. ແມ່ນບໍ່? ແມ່ງາກໍດີ ແມ່ນາງກໍດີ ແມ່ໆ ຫຼາຍໆແມ່ທີ່ກຳລັງຟັງຢູ່ໃນຂະນະນີ້ເນາະ. ເຮົາຢາກປິດປະຕູນະລົກ ເຮົາບໍ່ຢາກເຫັນປະຕູນະລົກເປີດ. ເຮົາກໍມາສຶກສາພະທຳຄຳສອນຂອງອົງສຳມາສຳພຸດທະເຈົ້າ ເພິ່ນຕັດໄວ້ ໃຫ້ມີສິນ ສະມາທິ ມີປັນຍາ ມີຄວາມເມດຕາ ກະລຸນາຊຶ່ງກັນແລະກັນ ເພາະວ່າເຮົາເກີດມາເຫັນກັນແລ້ວ ກັນລະຍານະມິດຫຼາຍໆ ທີ່ມາບວດນຳກັນກໍດີ ຫຼືມາຈັງຫັນຈັງ ວັນນັ້ນວັນນີ້ກໍຕາມ ເຮົາເບິ່ງກັນແລ້ວ ເຮົາມີຄວາມສຸກ ເຫັນແລ້ວມີຄວາມເມດຕາຊຶ່ງກັນແລະກັນ. ນີ້ເປັນຂໍ້ທີ່ເຮົາຄວນກະທຳມາຕະຫຼອດຊີວິດຂອງເຮົາ. ຢ່າໃຫ້ມີຈິດໃຈເສົ້າໝອງ. ຄັນມັນເກີດມາເສົ້າໝອງກໍໃຫ້ມັນຫຼົບທັນ. ໃຫ້ມັນຫຼົບທັນ ຫຼົບເລັວ. ອໍ ຜິດທາງແລ້ວນີ້ ຜິດທາງແລ້ວ ກໍລີບກັບມາ. ອໍ ສິນ ສະມາທິ ປັນຍາ ຄູບາອາຈານສອນເຮົາ ແມ່ນຈະຢູ່ເປັນຄາລະວາດກໍດີ ເປັນແມ່ຊີແມ່ພາມກໍດີ ຖ້າເຮົາມີສະຕິປັນຍານີ້ ເຮົາຊິຢູ່ດ້ວຍຄວາມສະບາຍ ສະບາຍກາຍ ແລ້ວກໍຄວາມສະບາຍໃຈ ເບົາກາຍເບົາໃຈ. ນີ້ຄືສິ່ງທີ່ເຮົາປາດຖະໜາ ປາດຖະໜາໃນໂລກນີ້ ປາດຖະໜາຢາກມີຄວາມສຸກ ສຸກແບບສຸກເຢັນ. ມີຄົນຖາມວ່າສຸກໃດມັນຊິດີ? ລາງຄົນກໍວ່າ ໂອ້ຍ ກໍດີຍ້ອນໄປເບິ່ງໝໍລຳ ໄປທ່ຽວ ເພາະວ່າລາງຄົນວ່າ ໄປທ່ຽວເບິ່ງນັ້ນເບິ່ງນີ້ ເຂົາກໍມີຄວາມສຸກ ກິນອາຫານຮ້ານແພງໆ ມີຄວາມສຸກ ວ່າຊັ້ນ. ບາດຖ້າເຮົາມາຖາມຜູ້ເພິ່ນສຶກສາພະທຳຄຳສອນ ພິ່ນກໍເລີຍວ່າ ສຸກແບບໄປທ່ຽວ ແບບໄປເບິ່ງໝໍລຳນະ ມັນສຸກໄໝ້ສຸກກຽມ ເພິ່ນວ່າ ມັນສຸກຄືໝາກໄມ້ສຸກ ສຸກໄປສຸກມາແລ້ວມັນກໍຫຼົ່ນກໍເນົ່າເນາະ ແມ່ໃຫຍ່ເນາະ. ສຸກທາງທຳວ່າສຸກເຢັນ ສຸກເຢັນ ສະບາຍກາຍສະບາຍໃຈ ຫຼຽວເບິ່ງໃຜກໍ ໂອ້ຍ ເກີດມາຮ່ວມວັດຕະສົງສານນີ້ ເຮົາຢູ່ນຳກັນບໍ່ເຖິງ 100 ປີ ເຮົາກໍຈາກກັນໄປ. ເອົາ ມີຫຍັງແບ່ງປັນກັນເນາະ ແມ່ໃຫຍ່ເນາະ. ຄວາມຮັກຄວາມຊັງທີ່ເຮົາມີ ເຄີຍເປັນແລ້ວກໍລົບມາ ຢ່າໃຫ້ມັນມີຄວາມຊັງ ໃຫ້ມີແຕ່ຄວາມເມດຕາກະລຸນາຕໍ່ພີ່ຕໍ່ນ້ອງ ແລ້ວກະຕໍ່ທຸກສິ່ງທຸກຢ່າງທີ່ຢູ່ໃນໜ້າທີ່ຂອງເຮົາ, ໜ້າທີ່ຂອງລູກ, ໜ້າທີ່ຂອງປູ່ຍ່າຕາຍາຍ, ໜ້າທີ່ຂອງແມ່ຊີແມ່ພາມ, ໜ້າທີ່ຂອງທຸກຄົນ. ທຸກຄົນມີໜ້າທີ່ແມ່ນບໍ່? ໜ້າທີ່ຄື ສົມມຸດວ່າເຮົາມີຫຼານຈັ່ງຊີ້ ເຮົາກໍເປັນຍ່າເປັນປູ່ແມ່ນບໍ່? ມີລູກຊີ້ ເຮົາກໍເປັນພໍ່ເປັນແມ່ເຂົາ ໜ້າທີ່. ຄືສົມມຸດວ່າເປັນຄູບາອາຈານ ເພິ່ນກໍໄດ້ສອນ ໄດ້ສັ່ງລູກສິດລູກຫາ ຢາກໃຫ້ເປັນຄົນດີ ຢາກໃຫ້ທຳແຕ່ສິ່ງດີໆ ໃຫ້ມີປະໂຫຍດຕົນປະໂຫຍດທ່ານ ລວມເຂົ້າມາ ເປັນຄູ ເປັນຄູບາອາຈານ ເປັນທຸກສິ່ງທຸກຢ່າງ ເພິ່ນນີ້ມີຄວາມເມດຕາ. ຄູເຮົາຄືກັນ ເຮົາຮຽນ ປ.1 ເນາະ ແຕ່ກ່ອນເນາະ ມີ ປ.1 ປ.2 ປ.3 ປ.4 ຮຽນ ກ ໄກ່ ຄູນີ້ມີຄວາມເມດຕາ ດ້ວຍໜ້າທີ່ກໍພ້ອມ ດ້ວຍຈິດໃຈພ້ອມເນາະ ແມ່ໃຫຍ່ເນາະ ຊິເອົາຈັບມືເຮົານີ້ຂຽນ ກ ອາ ກາ ຂຽນຕົວ ກ ໄວ້ໝ່ອງໜຶ່ງ ສະຫຼະອາ ໄວ້ໝ່ອງໜຶ່ງ. ບາດນີ້ມັນກໍມາໂຮມກັນ ຕົວ ກ ກັບສະຫຼະອາ ກໍມາໂຮມກັນ ມາໂຮມກັນບັ້ນທ້າຍ. ສອນແລ້ວສອນອີກ ລາງຄົນກໍສອນຍາກເນາະ ແມ່ໃຫຍ່ເນາະ ລາງຄົນກໍສອນງ່າຍ. ຄົນໃນໂລກນີ້ມັນບໍ່ຄືກັນ ຫົວຄິດກໍບໍ່ຄືກັນ ຈັ່ງວ່າມັນມີຄົນລວຍ ແລ້ວກໍມີຄົນຈົນ ມີຄົນໃຈຮ້າຍ ຂ້າຄົນກໍໄດ້ ມີຄົນໃຈດີ ລ້ຽງຫຍັງກໍໄດ້ ແມ່ນບໍ່ຄະ ຍາດຕິທຳ? ນີ້ລະສິ່ງຕ່າງໆທີ່ເອົານຳເຂົ້າມາໃຫ້ຟັງ. ເຮົາຊິລຽກເຟ້ນຫາເອົາສິ່ງໃດທີ່ມັນຊິມີຄວາມສຸກໃນຈິດໃນໃຈຂອງເຮົາ ບັ້ນທ້າຍຊີວິດກໍດີ ພໍຮູ້ຈັກຄວາມສ່ຳ ປ.1 ປ.2 ນີ້ກະກຳລັງຫັດສຶກສາ ຊິເລັ່ງເຂົ້າວິທະຍາໄລເນາະ ແມ່ໃຫຍ່ເນາະ. ຂ້ານ້ອຍເຄີຍຖາມເດັກນ້ອຍ ເດັກນ້ອຍລາງຄົນສະຫຼາດ ສະຫຼາດ ຢາກເປັນຫຍັງລະຫຼ້າ? ຢາກເປັນພະຍາບານ ຢາກເປັນຄູ ເຂົາວ່າ ຜູ້ຊາຍວ່າຢາກເປັນທະຫານ ຢາກເປັນເຮັດຈັ່ງໃດຈັ່ງຊິໄດ້ເປັນ? ຂ້ານ້ອຍຖາມເຂົາ ຈັກຊິເຮັດແບບໃດເບະ ວ່າຊັ້ນ. ພາສາຂ້ານ້ອຍເດ້. ອ້າວ ຢາກເປັນຄູກໍຕ້ອງຮຽນໜັງສືເກັ່ງໆ ບໍ່ຕ້ອງຂາດໂຮງຮຽນ ອ່ານໜັງສືເກັ່ງໆ ຢ່າໄປຫຼິ້ນແຕ່ໂທລະສັບ. ຢາກເປັນພະຍາບານ ກະສຶກສາສຸຂະພາບຂອງຄົນແດ່ ແລ້ວກະອ່ານໜັງສືເຂົ້າໄປ. ຢາກເປັນທຸກຢ່າງ ຢາກເປັນທະຫານກໍໃຫ້ມີສຸຂະພາບແຂງແຮງ ຕໍ່ການປະພຶດການກະທຳເປັນກາງເນາະ ແມ່ໃຫຍ່ເນາະ. ຖ້າເຮົາບໍ່ເປັນກາງ ເຮົາຊິເປັນຜູ້ຮົ້ວຂອງຊາດບໍ່ໄດ້ເນາະ ແມ່ໃຫຍ່. ເພາະສະນັ້ນ ຫຼາຍທ່ານຫຼາຍຄົນຢາກເປັນຫຍັງກໍໃຫ້ສົມຄວາມມຸ່ງມາດປາດຖະໜາ ໃຫ້ສຶກສາເອົາ ບໍ່ແມ່ນຂີ້ຄ້ານໄປໂຮງຮຽນ ພໍ່ແມ່ສົ່ງໄປໂຮງຮຽນ ໄປຮອດແລ້ວກໍໄປຖ່າຍຊຸດ ແລ້ວກໍໄປທ່ຽວ ຮອດເວລາມາກໍມາຊຸບເສື້ອຜ້າເຂົ້າມາຄືເກົ່າ ມັນບໍ່ຈົບ. ເພາະວ່າບໍ່ໄດ້ເປັນເຈົ້າເປັນນາຍ ບໍ່ໄດ້ເປັນແລ້ວ ເຈົ້າຂອງເຮັດເອົາເນາະ ແມ່ໃຫຍ່ເນາະ. ພໍ່ແມ່ຢາກໃຫ້ລູກ ຢາກໃຫ້ຫຼານໄດ້ວິຊານາກິນ ແຕ່ວ່າລູກຫຼານເຂົາບໍ່ຮັກຕົວເອງເນາະ ແມ່ໃຫຍ່ເນາະ ຄືໄປຕິດຢາຈັ່ງຊີ້ ເຂົາບໍ່ຮັກສຸຂະພາບເຂົາ ແຕ່ເຮົາກໍໄປຄຸມເຂົາ ຮັກສາລູກຮັກສາຫຼານ ແຕ່ວ່າຕົວເອງບໍ່ຮັກຕົວເອງ ມັນທຳບໍ່ໄດ້ເນາະ ແມ່ໃຫຍ່ເນາະ ທຳບໍ່ໄດ້. ຕ້ອງຮັກຕົວເອງ ຮັກຊີວິດ ຮັກຄອບຄົວ ຢ່າໄປມົວຢາເສບຕິດ. ເອົາ ມື້ນີ້ຊິໃຫ້ຟັງໝໍລຳສອງກອນ ແມ່ໃຫຍ່. ເອົາ ຊິເປັນກອນໃດກໍຟັງເນາະ ມອບໃຫ້ໄປພຸ້ນລະ ທາງກຸນນາຄາມ ຈະເລີນສິນ ວານອນ ພັນນາ ກຸດບາກເນາະ ແມ່ໃຫຍ່ເນາະ ນິຄົມ ນ້ຳອູນ ວາລິດ ສະຫວ່າງ. ເອົາ ມອບໃຫ້ສູ່ຄູ່ສູ່ຄົນ ສູ່ບ້ານສູ່ຊ່ອງ. ສຽງແມ່ປຸ້ນໄປຮອດໃສ ແມ່ປຸ້ນມອບໄປເຖິງນັ້ນເນາະ. ເອົາ ຟັງພ້ອມກັນຄ່ະ. ໂອ້ຍລະນໍ ຟ້າເອີຍ ຟ້າຮ້ອງຫ້າວ ດັງໄປທາງເມືອງລາວ ຕຸ້ມແລ້ວຕ່າງເດ້ນໍ ດັງໄປຫຼວງພະບາງ ໃກ້ກັບແດນພະມ້າ ສຽງສາເຕີນບໍ່ລົງ ທັງເມືອງຫົງ ກຳແດນຂາ ຕິດແດນມໍລະເມັງ ນາໄຮ່ດຽວທ່າແລ້ງ ດິນແຫ້ງບໍ່ຊຸ່ມເລີງ ໄທເມືອງເທິງແທນເຖົ້າ ໃຫ້ໄຄທວນເຈົ້າທ້ອງເປ່ງ ສຽງເຄັ່ງແຂງຄືຟ້າເອີ້ນສັ່ງສູ້ ຕູລູເອີຍ ເຈົ້າຜູ້ກົວດອກຕາງ ຊິໄປຢືນຂ້າງຢ່າງ ເຮັດຫົວແຫ້ງ ໃສ່ໄຮ່ນາ ໃສ່ໄຮ່ນາ ເອີຍ ເອີຍ ນໍ ໂອ້ຍ ນໍ ຟັງເລື່ອງສີໂຄດເຈົ້າ ຄັ້ງແຕ່ເກົ່າປະຫວັດຫຼັງ ພາກັນຟັງຈົນຈົບ ແມ່ໃຫຍ່ເອີຍ ໃຫ້ຟັງໄວ້ ສີໂຄດເປັນເນນນ້ອຍ ນອນກິນແຕ່ເຂົ້າບາດ ປະຕິສັງຂະໂຍດບໍ່ໄດ້ ກິນແລ້ວກະເລົ່ານອນ ປ້ອນສອນຫຼວງຕາເວົ້າ ເຊີນເດີແຕ່ຊິຈົ່ມ 18 ປີລ່ວງເຂົ້າ 19 ກະລ່ວງມາ ມື້ໜຶ່ງຫຼວງຕາບອກໃຫ້ຕົ້ມເຂົ້າຖ້າ ເຕັມກະທະຄຸງຫູ ໃຫ້ເນນສີມາຄົນໝໍ້ ລະວັງໄຟຊິໄໝ້ກ່ອນ ລຸກອອກຈາກບ່ອນນອນ ທັງເລົ່າງ່ວງ ຫິວເຂົ້າກະທໍກັນ ຫຼຽວຫາໄມ້ຄ້ອນດ້າມ ຈັກຫຼວງປູ່ເອົາຫຍັງຄົນ ເລີຍຍ່າງວົນວຽນຫາເບິ່ງແນວຊິຄົນໝໍ້ ເນນສີຫຼຽວໄປພໍ້ ເອົາຫຍັງຄົນນໍຫຼວງພໍ່ ເຫັນແຕ່ງ່າໄມ້ງິ້ວ ຂອນລົ້ມຢູ່ລໍສວນ ບາຍຂວານສັບຕົ້ນງິ້ວ ອອກເປັນປ່ຽງເອົາມາກວນ ເອົາຂວານສັບເຖິງແກ່ນ ຫຼຸດແກ່ນດຳເອົາຄົນໝໍ້ ກວນພໍໆ ເຂົ້າກະດຳເໝິດໝໍ້ ຄິ້ວແຫ້ງອອກຈົນແງດ ຫຼວງປູ່ລຸກຂຶ້ນໄດ້ ໄຟໄໝ້ແລ້ວໄປສີ ໃຫ້ເບິ່ງໝໍ້ສ່ຳນີ້ ຍັງໃຫ້ໄຟມັນໄໝ້ ຄິ້ວແຫ້ງຈົນເປັນສີ ໂພດແທ້ນໍເນນສີ ເຮັດໃຫ້ໄຟໄໝ້ໝໍ້ ຊິກິນໄດ້ບ່ອນຈັ່ງໃດ ເຮົາເສຍດາຍແທ້ເດ້ເຂົ້າ ຊິກິນເພນພັນໄໝ້ກ່ອນ ເຮົາຊິທຳໂທດໄວ້ໃຫ້ກິນແທ້ແຕ່ຜູ້ດຽວ ຢ່າໃຫ້ເຫຼືອຍັງໝໍ້ ກິນຄົນດຽວໃຫ້ເຕັມອີ່ມ ເນນສີຊິມເບິ່ງແລ້ວ ມັນຄິ້ວໄໝ້ນາຍແທ້ເດ້ ເອີຍ ມັນຄິ້ວໄໝ້ນາຍແທ້ເດ້ ໂອ້ຍ ກິນເຂົ້າຈົນໝົດໝໍ້ ຈົນຄຸງຄໍຮາກຊິອອກ ບອກຫຼວງພໍ່ວ່າຍັງອີກຢູ່ບໍ່ ຈັກສາມໝໍ້ກະສ່ວນໄຄ ອຸກຫົວໃຈເດ້ຂ້ອຍ ກິນຫຍັງລົງກະບໍ່ອີ່ມ ພໍສ່ຳວ່າແຕ່ຊິມເຂົ້າໝົດໄປເຄິ່ງໝໍ້ ບໍ່ເຄີຍພໍ້ກະຊ່າງເຫັນ ຄັນມັນເປັນຈັ່ງຊີ້ໄປອີກຈັກ 2 ປີ ຊິຫາຫຍັງໃຫ້ລາວກິນ ລົດຍາກນຳແຕ່ໄທບ້ານ ພວກແມ່ອອກຈົນຂີ້ຄ້ານ ໄປຈັງຫັນຈັງເພນ ມື້ລະປັ້ນມື້ລະກ່ອງ ພໍ່ກັບແມ່ຮອດບໍ່ລົງມາສ່ອງ ລາວສັ່ງລູກຂີ້ຄ້ານ ໃຫ້ໄທບ້ານເພິ່ນເບິ່ງເອົາ ບັງເອີນມື້ໜຶ່ງນັ້ນ ລົມມາປັ່ນເຂົ້າໃນວັດ ຕົ້ນໄມ້ຫັກລົງທັບໃສ່ກຸດີຍາຄູເຖົ້າ ຫຼວງປູ່ເບິດຄວາມເວົ້າ ກົກໂພທັບຫົວແຈກ ມີແຕ່ໄມ້ຄວາຍຂວາງ ຂວາງໄວ້ບ່ອນຊິໄປ ທັງຫຼວງຕາພັນຈົ່ມໃຫ້ ເນນສີເຮັດຫຍັງຢູ່ ລຸກຂຶ້ນໄຂປະຕູ ຮ້ອງໃສ່ຫຼວງປູ່ເຖົ້າ ເຊົາແມ່ຢ່າຈົ່ມຫຼາຍ ແຕ່ມັນລົ້ມຍັງລົ້ມໄດ້ ຢືນມັນຕ້ອງຢືນໄດ້ ມັນລົ້ມປາຍເຂົ້າມາຫຍັງ ຫຼວງປູ່ຟັງໂລດຄິນຫູ ວ່າຈັ່ງໃດຄວາມເວົ້າ ຜົມຊິເອົາມັນຂຶ້ນຢືນສັ່ນໄວ້ຄືເກົ່າ ຫຼວງປູ່ເອີຍ ຢ່າໄປຄິດໂສກເສົ້າ ອັນນຳໄມ້ແມ່ນຄວາຍທາງເອີຍ ໂອ້ຍ ໂອ້ຍ ນໍ ເອີຍ ນໍ ເດິກປະມານ 6 ທຸ່ມ ຄົນນອນກະມິດມີ ສຽງປູ່ໂກນຢູ່ກຸດີ ພໍປານສຽງອຶ່ງເຜົາດັງກ້ອງສະໜັ່ນເນືອງ ເນນສີປຽງໄວ້ຟ້າວ ຢ້ານຄົນເຫັນມັນຊິຕື່ນ ຢ້ານຄົນເຫັນມັນຊິແຈ້ງ ມາຂົນໄມ້ອັນທັບທາງ ມືຈັບວີອອກນອກຮົ້ວ ຊຸມໝີ່ມ່ວງມັນປາ ເຫຼືອແຕ່ໂພມັນທັບໃສ່ກຸດີຍາຄູເຖົ້າ ເນນສີຈົມມັນຂຶ້ນ ເອົາລົງຝັງໄວ້ຄືເກົ່າ ຕົ້ນໂພສັນເທີເລີ ບໍ່ມີໃດວ່າອວຍເອັນ ໃນເດີ່ນວັດຈົນວ່າກ້ຽງ ຕົ້ນໄມ້ໃຫຍ່ບໍ່ມີເລີຍ ເນນສີໄປນອນເສີຍ ຫົ່ມແພຄຸມຜ້າ ສ່ວນຫຼວງຕາຄ່ອນຊິແຈ້ງ ລຸກທຳວັດປະຈຳວັນ ອອກມາຢືນຢູ່ປາຍຊານ ຊ່ວຍຂີ້ຕາຍາຄູເຖົ້າ ເຫັນກົກໂພມັນຕັ້ງ ຢືນສັ່ນຢູ່ຄືເກົ່າ ຊຸມໝູ່ໄມ້ຄວາຍຂວາງ ແມ່ນໃຜແທ້ວ່າເຄິ່ງໜີ ປຸກເນນສີລຸກຊ່ວຍໜ້າ ຢ່າມາກວນຜົມແຮງເມື່ອຍ ວ່າແຕ່ຜົມຂີ້ຄ້ານ ຕົວທ່ານເຮັດອີ່ຫຍັງ ນອນຟັງຄົນຂົນໄມ້ ເຮັດຄົນດຽວບໍ່ຫຼຽວເບິ່ງ ນອນຕົດຢູ່ເທິງເປິງ ວຽກບໍ່ໄດ້ມາກຸມຫາຍ ດ່າແຕ່ເຮົາເອີຍ ມາກຸມຫາຍ ດ່າແຕ່ເຮົາເອີຍ ໂອ້ຍ ໂອ້ຍ ນໍ ໂອ້ຍ ນໍ ເນນສີມີແຮງລຳ ໄດ້ກິນເຂົ້າໄມ້ງິ້ວດຳ ເອົາຄົນໝໍ້ເຂົ້າຫຼວງປູ່ ແຕ່ໃຜໆກະບໍ່ຮູ້ວ່າແຮງກຳວ່າເກິ່ງສານ ມື້ໜຶ່ງພວກຊາວບ້ານລົງວັດປະຊຸມກັນ ອັດສະຈັນຕົ້ນໂພລົ້ມ ລົດລົງຝັງໄວ້ຄືເກົ່າ ຖາມເບິ່ງຍາປູ່ເຖົ້າ ແມ່ນໃຜແທ້ເກິ່ງໜີ ທັງເນນສີນອນຫົວຍຸ້ມ ຄຸມໂປງໂລດບໍ່ຕື່ນ ພວກໄທບ້ານເວົ້າພື້ນ ເປັນຫຍັງໄມ້ບໍ່ທັບຕາຍ ຫຼຽວເບິ່ງຫຼັງກຸດີຮ້າງ ເຮົາໄປຕັດໄມ້ຍາງ ມື້ອື່ນນີ້ເຂົ້າມາເລື່ອຍ ພາກັນກົ້ນຫາງໄວ້ ຊິເອົາໄມ້ເຂົ້າເລື່ອຍຕົງ ເຂົ້າໃນດົງຕັດໄມ້ໄວ້ ຂອນຍາງໃຫຍ່ພຽງຫູ ມື້ອື່ນເດີ ເຮົາຈັ່ງພາກັນໄປ ລາກຂອນເຂົ້າມາໄວ້ ເດິກພໍສີຂອນໆ ເນນສີນອນກະເລີຍຕື່ນ ພໍດີເດິກສັກໃສ່ ຈວນແຈ້ງໄກ່ກໍຂັນ ບໍ່ທັນນານເນນສີຟ້າວ ເຂົ້າໃນດົງຫາຂອນໃຫຍ່ ຈັບຍົກໃສ່ບ່າຂຶ້ນ ພໍປານຍໍສອບໝາກນຸນ ເອົາໄມ້ກ່າຍໄວ້ຫ່າງຄາຂ້າງ ໃຫ້ເລື່ອຍເອົາເດີໂຍມເດີ ເອີຍ ນໍ ເອີຍ ນໍ ຕື່ນຂຶ້ນມາຍາມມື້ເຊົ້າ ຫຼວງປູ່ເຖົ້າສັ່ງມາຕັ້ງແຕ່ຂອນຍາງ ຢູ່ໃນດົງມັນມາໄດ້ຈັ່ງໃດຂຶ້ນເທິງຫ້າງ ສ່ຳວ່າຂອນຍາງນີ້ ຜົມເອົາໜິບຫູມາ ເບົາຮ້າຍກໍສອບໜຸນ ຫຼວງປູ່ເອີຍ ວ່າຊິເອົາສີ່ໂຕນມາພ້ອມເທື່ອດຽວ. ຫຼວງປູ່ຫຼຽວເບິ່ງໜ້າ ມາເວົ້າໃຫຍ່ແທ້ນໍສີ ຢ່າມາຄຸຍຊ້ຳຫາວ ວ່າໂຕກະທຳໄດ້. ຄັນບໍ່ເຊື່ອ ຜົມຊິເອົາຂອນໄມ້ລົງໄປໄວ້ບ່ອນເກົ່າ ຈັບຂອນຍາງຂຶ້ນໃສ່ເທົ້າ ຊິເອົາຂຶ້ນວ່າກາຍຫູ. ຫຼວງປູ່ເຫັນເຊົາເຊົາຫຼ້າ ເອົາລົງມາໄວ້ບ່ອນເກົ່າ. ຫຼວງປູ່ເຖົ້າແລ່ນລີ້ ຢ້ານຂອນໄມ້ວ່າທັບຄໍ. ແຮງອີຫຍັງກະດໍ ຫຼວງປູ່ບໍ່ເຄີຍເຫັນ. ເນນສີເອີຍ ຂ້ອຍຊິກິນກັບນອນເວັນ ຈັ່ງຊິແຮງຄືເຈົ້າ. ນີ້ລະນໍເພິ່ນເວົ້າ ສິບຄວາມເວົ້າ ຜູ້ເຖົ້າກ່າວໂວຫານ ຊິນອນເວັນເອົາແຮງ ຊິເກິ່ງພາຍສານສ້າງ ສິບເງິນຫ້າງ ຊາວເງິນເຟືອງ ສາມໃຜກະບໍ່ທໍ່ ບໍ່ເຮົາອັນຂໍຫຼໍ່ ເງິນມາຂໍແມ່ນຄ່າແພງ. ເນນສີກິນເຂົ້າແຫ້ງ ແກງບູດຂອງຫຼວງຕາ ບຸນນຳພາຍ້ອນເງິນກິນຍາຄູເຖົ້າ ຖ້າຟັງເອົາໂຂງຊ້າງ ເຂົ້າວຽງຈັນດິນຈົນໄງ ປ່ຽນຈາກລຳຫ້ວຍໄຂ່ເປັນໂຂງຊ້າງ ໄດ້ລ່ອງລົງເປັນໂຂງຊ້າງ ໄດ້ລ່ອງລົງ ເອີຍ ໂອ້ຍນໍ ເອີຍ ນໍ. ຄ່ະ ອ້າວ ມອບໃຫ້ພໍ່ແມ່ພີ່ນ້ອງຍາດຕິທຳທຸກຜູ້ທຸກຄົນ ທາງວັດກະດີ ທາງບ້ານກະດີ ດົນໆຄ່ອຍໄດ້ເປີດຄັ້ງໜຶ່ງເນາະແມ່ເນາະ. ກະທາງກຸດນາຂາມເນາະ ເພິ່ນຍັງຂໍມາ ກໍຝາກໄປໃຫ້ຊຸມຄຸນຍາດຕິທຳທຸກທ່ານທຸກຄົນ ຮອດບ້ານໜອງຊາດ ບ້ານໜອງທົ່ມເນາະແມ່ເນາະ. ໄປຮອດທາງອຳເພີສະຫວ່າງ ຄິດຮອດພໍ່ໃຫຍ່ແຫຼະ ເປັນໃດນໍພໍ່ເນາະ ບໍ່ເຫັນມາຮ່ວມງານ ສະບາຍດີຢູ່ບໍ່? ໂທເຂົ້າມາແດ່ ໂທເຂົ້າມາໃຫ້ແມ່ປຸ້ນໄດ້ຍິນສຽງແດ່. ທາງອຳເພີວານອນ ບໍ່ຄິດຮອດແມ່ພູ ເປັນໃດນໍແມ່ພູທາງບ້ານວັງບົງ? ບໍ່ເຫັນຈັກເທື່ອດົນແລ້ວ ຄືຊິບໍ່ທັນໄດ້ເປັນຫຍັງດອກເນາະແມ່ເນາະ. ຕາກໍບໍ່ຄ່ອຍເຫັນຮຸ່ງວ່າຊັ້ນ ໃຊ້ມັນມາດົນແລ້ວ ຕາກໍໃຊ້ມັນມາດົນແລ້ວ ຂາແຂ້ງກໍໃຊ້ມັນມາດົນແລ້ວ ຜູ້ໃດຫຼາຍໆປີກໍແຮ່ງໃຊ້ມາດົນ. ຈັ່ງວ່າ ທຸກຄົນມີອະໄວຍະວະທີ່ມັນໄດ້ໃຊ້ງານຫຼາຍ ມັນກໍເລີຍເຈັບ ມັນກໍເລີຍປວດເນາະ. ອັນນີ້ເປັນຂອງທຳມະຊາດ ຖ້າຮັກສາໄດ້ກໍຮັກສາໄປ ຮັກສາບໍ່ໄດ້ກໍຢຸດ. ຄືຫຼາຍທ່ານຫຼາຍຄົນທີ່ຈາກໂລກນີ້ໄປ ກັນລະຍານະມິດເຮົາຫຼາຍໜ້າຫຼາຍຕາ ຂະໜາດສ່ຳລຸ້ນໆແຕ່ເຮົານີ້ກໍຍັງກຽບເບິດແລ້ວເນາະແມ່ເນາະ. ກຽບເບິດແລ້ວ ຫຼຽວຊ້າຍກໍບໍ່ເຫັນ ຫຼຽວຂວາກໍບໍ່ເຫັນ ຫັນໜ້າຫັນຫຼັງ ຫັນໜ້າຫັນຫຼັງກໍບໍ່ເຫັນເພື່ອນທີ່ເກີດປີດຽວກັນເນາະ. ໄປກຽບເບິດແລ້ວ ຂະໜາດບໍ່ທັນໄດ້ຮອດ 80 ເນາະ ແມ່ໃຫຍ່ເນາະ ທຸກມື້ນີ້. ແຕ່ວ່າທຸກມື້ນີ້ມັນເປັນຍຸກຄົນສູງໄວຢູ່ເດ້. ເຮົາມາສຶກສາ ເຮົາມາປະຕິບັດ ຖ້າເຮົາມາສຶກສາແທ້ຈິງແລ້ວ ອາຍຸເຮົາມັນກະຊິຍາວຂຶ້ນ ເພາະວ່າເຮົາໄດ້ຄວາມສຸກ ເຮົາໄດ້ຢາມາສະໂລມຈິດໃຈຂອງເຮົາ ບໍ່ໃຫ້ຈິດໃຈເຮົາເສົ້າໝອງນີ້ ໂລກທີ່ມັນຮ້າຍແຮງ ມັນຈະຄ່ອຍເບົາໄປ ເຖິງບໍ່ເຊົາກໍຊ່າງ ແຕ່ມັນຊິເບົາບາງໄປ. ຖ້າເຮົາບໍ່ໄດ້ເຂົ້າມາສຶກສານີ້ ໂລກຂອງເຮົານີ້ມັນຊິເລັວ ເພາະວ່າເພິ່ນຢ້ານ ເພິ່ນຢ້ານຕາຍເນາະແມ່ເນາະ. ໂອ້ຍ ບໍ່ຢາກຕາຍ ມື້ໜຶ່ງໄປຫາສາມໝໍກໍມີ. ບໍ່ໄດ້ໄປຫາໝໍດຽວເດ້ ມາແລ້ວບໍ່ເຊົາ ຄຸມໃຫ້ລູກໃຫ້ຫຼານໄປຫາໝໍໃໝ່ ໝໍນີ້ບໍ່ດີ. ແທ້ທີ່ຈິງແລ້ວ ໝໍໃດກໍບໍ່ດີເນາະແມ່ເນາະ ເພາະວ່າຮ່າງກາຍຂອງເຮົາມັນເສື່ອມ ມັນຊິເບິດເວລາການໃຊ້ງານ. ແຕ່ຂະໜາດເປັນເຫຼັກ ເປັນເຫຼັກເປັນຂາງ ມັນກໍຍັງມີການເຂົ້າຂີ້ໝ້ຽງ ເປັນລົດເປັນເຮືອຈັ່ງຊີ້ ຍັງມີການ ວັນເວລາໃຊ້ງານມັນຢູ່ເດ້. ແຕ່ວ່າທີ່ເຮົານີ້ ລາງຄົນມີແຕ່ໃຊ້ມັນ ໃຊ້ມັນທຳງານ ແຕ່ບໍ່ຮັກສາມັນ ກໍມີຄືກັນ. ຈຶ່ງວ່າເພິ່ນໃຫ້ວ່າຮັກສາຈິດ ຮັກສາໃຈໃຫ້ເບີກບານມາຕະຫຼອດ. ມື້ນີ້ເວົ້າເລື່ອງຈິດ ເວົ້າແຕ່ເລື່ອງໃຈ ມັນຢູ່ໃນໃຈເຮົາຢູ່ແລ້ວ ກໍເລີຍຢາກໃຫ້ພໍ່ແມ່ພີ່ນ້ອງຮັກສາຈິດ ຮັກສາໃຈຂອງເຮົາໄວ້ ໃຫ້ມັນເບີກບານ ໃຫ້ມັນຜ່ອງໃສ ໃຫ້ມັນສົມດຸນກັນ. ອັນໃດມັນຊິເກີດກໍໃຫ້ມັນເກີດເນາະ ແມ່ໃຫຍ່ເນາະ. ອັນໃດມັນຊິເກີດ ຢ່າຊິວ່າ ໂອ້ຍ ໝູ່ເພິ່ນຄືບໍ່ເປັນຫຍັງ ເຮົາຄືເປັນ. ເປັນສູ່ຄົນ ເປັນສູ່ຄົນ ບໍ່ວ່ານ້ອຍວ່າໜຸ່ມ ໂລກໄພໄຂ້ເຈັບ ໃຜບໍ່ມີໂລກກໍເປັນລາບອັນປະເສີດ. ແຕ່ວ່າມັນຫາຍາກ ທີ່ລາບອັນປະເສີດນີ້ຫາຍາກທີ່ສຸດເນາະ ແມ່ໃຫຍ່ເນາະ. ລາງຄົນເປັນເບິດສູ່ໂລກ ໃນຮ່າງກາຍນີ້ ໄປເຊັກເບິ່ງແລ້ວ ມັນມີສູ່ໂລກ. ລາງຄົນຜູ້ເພິ່ນໂລກບໍ່ຫຼາຍນະ ຄືວ່າໂລກບໍ່ມີ ເພິ່ນວ່າທີ່ແທ້ມີຢູ່ ບໍ່ໄປຕວດເນາະ ແມ່ໃຫຍ່ເນາະ. ຢ້ານພໍ້ ເພາະວ່າລາງຄົນວ່າຢ້ານພໍ້ ກໍເລີຍບໍ່ໄປຕວດ. ຢ້ານພໍ້ເບົາຫວານ ເພາະວ່າ ຖ້າເຮົາບໍ່ໄປຕວດ ເຮົາກໍບໍ່ໄດ້ຮັກສາ. ເປັນເທື່ອດຽວຕາຍຈ້ອຍກໍມີ. ນີ້ສິ່ງຕ່າງໆທີ່ມັນເກີດຂຶ້ນໃນຊີວິດຂອງເຮົາ ຕ້ອງຍອມຮັບໃຫ້ໄດ້ເນາະ ແມ່ໃຫຍ່ເນາະ. ຕ້ອງຍອມຮັບຊີວິດຂອງເຮົາ. ຖ້າມັນເປັນຫຍັງເຮົາກໍໄປຮັກສາ. ຖ້າມັນເຍີະໄປ ຖ້າໄດ້ສຶກສາ ຖ້າໄດ້ປະຕິບັດທຳຕໍ່ໄປ ຖ້າເຮົາປ່ອຍວາງ ປ່ອຍວາງສິ່ງທີ່ເຮົາຕ້ອງເບິ່ງ ຕ້ອງດູແລນີ້ ບໍ່ໄດ້ເດ້. ບໍ່ແມ່ນປ່ອຍວາງ ແມ່ນໄຂ້ກໍບໍ່ກິນຢາ ບໍ່ໄປຫາໝໍ ເປັນທ້ອງລ່ວງຈັ່ງຊີ້ ກໍບໍ່ຢາກໄປຫາໝໍ. ຄັນເປັນທ້ອງລ່ວງ ເປັນຮາກຈັ່ງຊີ້ ໄປຫາໝໍມາແລ້ວ ມັນບໍ່ເຊົາແມ່ນບໍ່ແມ່? ບໍ່ເຊົາກັບໄປອີກ. ທຸກມື້ນີ້ມັນມີຢາຕົວໜຶ່ງ ເຂົາຊິເຂົ້ານ້ຳເກືອ ເຂົາວ່າຢາຂ້າເຊື້ອ ເຂົາວ່າ. ແຕ່ເກົ່າເຮົາບໍ່ມີເດ້. ຜູ້ໃດໄດ້ໄປນອນໂຮງບານ ເຂົາຊິມີອັນຖົງນ້ອຍໆນະ ມາຫ້ອຍໃສ່ນຳກັນ ເປັນຢາຂ້າເຊື້ອ. ຂ້າເຊື້ອນັ້ນເຊື້ອນີ້ ເຮົາເປັນໂລກນີ້ໂລກນີ້ ເຂົາວ່າມີຢາຂ້າເຊື້ອ. ເຮົາຢ່າໄປສົງໄສວ່າເຂົາເອົານ້ຳເກືອຖົງນ້ອຍໆນະ ມາຫ້ອຍໄວ້ເຮັດຫຍັງ ຄືມາເຂົ້ານຳກັນແກ້ອີ່ຫຍັງ ມັນເປັນຢາຂ້າເຊື້ອ. ເຊື້ອນັ້ນເຊື້ອນີ້ມັນມີ ຖ້າເຮົາມີໂລກແລ້ວ ມັນມີເຊື້ອອື່ນມັນກໍເຂົ້າມາ. ຫຼາຍທ່ານຫຼາຍຄົນຢ່າໄປສົງໄສ ຖ້າເຮົາຜິດປົກກະຕິ ກິນຢາແລ້ວ ໄປຫາໝໍແລ້ວ ມັນບໍ່ເຊົາ ກັບໄປອີກ ກັບໄປຂອງເກົ່າຫັ້ນລະ ມັນບໍ່ເຊົາ ຄຸນໝໍ ມັນບໍ່ເຊົາ ເພິ່ນກໍຊິຮັກສາແຜນໃໝ່ໃຫ້ເຮົາ. ຮັກສາ ຄັນເຂົ້ານ້ຳເກືອ ເພິ່ນກໍຊິເອົາຄືຂ້ານ້ອຍວ່າຫັ້ນລະ ມາຫ້ອຍໃສ່ນຳກັນຫັ້ນລະ ຢາຂ້າເຊື້ອ ຂ້າຈັກມື້ຈັກມື້ ຈັກຖົງຈັກຖົງ ເພິ່ນກໍຕາມທີ່ເພິ່ນຮຽນມາ ໝໍເພິ່ນຮຽນມາ. ເຮົາເປັນຜູ້ໄປຮັກສາ ເພິ່ນເປັນຜູ້ໃຫ້ຢາຮັກສາ ເຮົາຕ້ອງເຊື່ອເພິ່ນເນາະ. ນີ້ລະສິ່ງຕ່າງໆ ສິ່ງຮອບຮູ້ໃນຊີວິດປະຈຳວັນເຮົາ ແມ່ນອາຫານຄືກັນ ອາຫານການກິນຄືກັນ. ຖ້າເຮົາກິນຫຍັງທີ່ມັນຖະແຫຼງ ເຮົາກໍບໍ່ກິນເນາະ ແມ່ໃຫຍ່ເນາະ. ເຮົາກໍຄ່ອຍເບິ່ງ ຄ່ອຍຮັກສາທັງຮ່າງກາຍ ທັງຈິດໃຈໃຫ້ໄປພ້ອມກັນ. ນີ້ເປັນສິ່ງທີ່ເຮົາຄວນພິຈາລະນາເນາະ. ເອົາ ມື້ນີ້ເບິດເວລາ ຈະຂໍອຳລາພາຈາກໄປກ່ອນ. ມື້ໜ້າພໍ້ກັນໃໝ່. ຫາກວ່າໃຫ້ປຸ້ນເຂົ້າລາຍການຜິດພາດ ກໍຂໍໂທດຂໍອະໄພນຳຍາດຕິທຳທຸກທ່ານທຸກຄົນ. ມື້ນີ້ຂໍກາບນະມັດສະການລາຫຼວງພໍ່ວິລະ ສີລະໂຊໂຕ ພ້ອມຍາດຕິທຳທຸກທ່ານທຸກຄົນ. ຈົ່ງມີແຕ່ຄວາມສຸກຄວາມຈະເລີນ ໃຫ້ມີອາຍຸ ວັນນະ ສຸຂະ ພະລະ ຮ່າງກາຍແຂງແຮງສູ່ຜູ້ສູ່ຄົນ. ມື້ນີ້ທຳມາສະຫວັດດີຄ່ະ. 16 ນາລິກາ.